እትረይም ወቅሮም ነገኩም ቴሌቪዥን ኤርትርያ ታበላለኩም ሓይሳም ወሓይሳት መጣብላትና። ኣሰላሙ ዓለይኩም። ንልነትኔና ግልዮም ምስ የዱላላ ኣክባር እንቀድምኩም። ኣክባር ለቀረብልኩም መሐመድ ጅማ መሐመድ ኣማራና ካሰልፍ ላዕባይ ርእሱ። ፈርዕ ዓፍየት ዐንሰባ መዓየላ ኣሰሰ ነዳፈት ሕበር እግለ ክዶት በዓል ኣዋዳ። ቤት መንደፈራ ሰላም ለባሌቱ ኣብካት ወተሓድያት ለከስስ ህድግ ገብአ። ጋቦን ለተሓደረቱ ጅግራ ዐጀላት ዱር ኣሚሳ ቦንጎ እብ ዓውቲ ኤርትርያ ታማ። ሕኩመት ሶርያ መዓስከር ሩስያ ለኣማማ ለከፍ ጣይራት ዓይን ኣፍሸለት። እት ኣውስትራልያ ሳልስ ዶር ለትረአ ሞት ዓሳታት ደማር ድዋር በህላ። ዳይሬክት ትራምፕ ዲብ ረሰለ ሸሪካት ሩስያ ለወደየቱ መኔዕ ረፍዓቱ። ፈርዕ ውዛረት ዓፍየት ኣቅሊም ዐንሰባ መዓየላ ኣሳሰ ነዳፈት ሕበር እግል ኣክዶት ዲብ ዮም 25 ጃንዋሪ ወዓለ ወዴት። እተ ሕበር ለኤተናሁ ሕበር ዲብ ፍዕል እግል ነውዕሉ ተሐንቴለ ትብል ስቅላት ለጋ ወዓላ ለፈርዕ ለወደይ ወራታት 10 ሰነት ሐቆ ለቀያማይ ኤታን 2019 ኣስክ 2020 ኣፍገራ። እት እዳረት ኣቅሊም ሙዲር ዓም ፈርዕ ከደማት እጅትማዕየት ኣሰይድ ተስፋጽዮን ግርማይ ዲብ ኣስመዐ ከሊመት፣ ጥዉር፣ ዑፉይ ወኣተላላይ ለቡ ሙጅተማዕ እግል ብንየት ነዳፈት ድዋር ዝያድ እግል ልትአከድ እተ ኣትፋቀዳ። ምን 295 ቀርያት ለአቅሊም 201 በህለት 68 ምን ምእት እብ ሸቃቂት ድዋር ነዲፍ ክምሰል አወጃያ ወለተርፈያ ኣስክ 2020 ክምሰል ተርጅማሁ እተ በዓላት ሸርሐ። መሻክል መዋሰላት፣ ኢመትከምካም ደጊት፣ ነቃስ ምህንየት፣ ኣላት ሽቃቃት ወሀመሌ ምን አግደ ተሐድያት ሰበት ቱ፣ ሐል እግል ልርከብ ተዕቢያት፣ መታብዐት፣ ተቅይም ቀዋኒን ቀርያት እግል ክም ልትነሰአመ ተሐበረ። ፈርዕ ውዛረት ዓፍየት ለአቅሊም መስኡል ውሕደት ነዳፈት ድዋር አሰይድ ብርሃነ ገብረክዳን እብ ጀህቱ፣ አህምየት ለወዐለ ሐቆለ ሸርሐ፣ እብ ነቃስ ነዳፈት ለመጽእ ሕማማት እግል ልብዴ ነዳፈት ድዋር ምህመት ክምሰል ተአከደ። ውዛረት ዓፍየት ሙዲር ነዳፈት ድዋር ዶክተር ዘሙይ ኣለሙ ህዬ፣ ኤረትርያ እብ ደረጀት ቃረት ለሐቀቀቶ ዐውቴ እንደ አሸረ፣ 85 ምን ምእት ምን ለልዐዴ ሕማማት እብ ነዳፈት ወድዋር እግል ልብዴ ክምሰል ቀድር አከደ። ሽርከት ህዬ ዔማት ማይ ሲቶ ወተዕቢኣት እግል ልትደመን፣ ሸዐብ ለበዝሐ እቱ ዐዳጋታት ወመአሰሳት ህዬ እህትማም እግል ልርከብ ትላከው። መስኡል ፈርዕ ውዛረት ዓፍየት ለአቅሊም ዶክተር ከሰተ ብርሃን ሰለሙን ህዬ፣ ምስል መጋድዕት ካድም ክምሰል ሰርገለ እንደ አሸረ፣ ውዛራት፣ መሓብር፣ ደያናት ወካይል ቀርያት ዓፍየት ዝያድ ጅህድ እግል ሊደው ህዬ አትፋቀዳ። እት መዲነት መንደፈራ ሐዳስ መርሐለት ሰላም ለባሌቱ አብካት ወተሐድያት ለከስስ ህድግ ዲብ ዮም 24 ጃንዋሪ ገብአ። ሙዲር ምዲርየት መንደፈራ አሰይድ ህዝቅያስ ውህበት ሓድረት ሓለት ለከስስ ተውዴሕ ሐቆለ ሀባ፣ ሕርያን መስኡሊን ክታበት ኒፎ ሩቤላ፣ ነዳፈት ድዋር፣ ሕፍዘት ማይ ወትርበት ለዐለት መሻረከት ወኤታን ሙስተቅበል ሸርሐ። እምበል ሓለት ዝላም ወሓለት ሕጉዛም እበ ገኔሕ ረአይ ሐቆለ ትባደላ ክምሰል አተላለ ናይላ እግል ሕጉዛም ለትገብእ ሰዳይት እግል 390 ዓይለት ሹሀዳ 9750 ኩንታል ማሼላ፣ 39 ኩንታል ጣፍ ወእግል 570 ዓይለት ህዬ ዝያድ 253,000 ናቅፋ ተሀበ። እት ደንጎበ ምሽተርከት እግል ሐዳይስ መስኡሊን ወመቅርሐ ሽቅል ተእሂል እግል ልተላሌ ሕዳን አምቡላንሳት ሐል እግል ልርከብ አትፋቀደው። እት ምዴርየት ከርከበት እዳረት ደዋዬሕ ሕምቦል ቀጫጨ፣ የካሬዕ ወሀማሽ ድባ ሕርያን መስኡሊን ወመቅርሐ ሽቅል ገአ። እት ሕርያን ሙዲር ምዴርየት ከርከበት አሰይድ ዐብዱልከሪም እድሪስ ዲብ ሀበዩ ተውዴሕ ለሀደፍ ሸዐብ መስኡሊኑ ምን ምግቡእ እግል ልሕሬ ክምሰልቱ እንደ አሸራ ቀዋኒን ለሕርያን ለከስስ ተውዴሕ ሀበ። ለሕርያን ዲብ ሐልፈ ርሳለት ህዬ ሸዐብ ለአርፈዕዮም ተ መስኡሊን እብ መሰባል ክምሰል ከድሞ እበ ገለድ በው። ስካን እብ እንክሮም መጦር ለሕሩያም እንደ ባጥረው በራምጃት ዐማር ክምሰል ሰርግሎ አከደው። ጋቦን ለተሐደረቱ ዕልብ 14 ጅግረ ዐጀላት ዱር አሚሳ ቦንግ እብ ዐውቴ ኤረትርያ ተማ። ምን 21 እስክ 27 ጃንዋሪ ለገአ ወሰብዕ መራሕል ለሸምል ዳንኤል ተክለሃይማኖት፣ መትከል እዮብ፣ ሄኖክ ሙሉብርሃን፣ ቢንያም ግርማይ፣ ሲራክ ተስፎም ወአሮን ደብረጽዮን ለወከለት ኤረትርያ ዲብ ረአስ 14 ድወል ተዐወተት። እምበሊ ሲራክ ተስፎም ሐየት ስጋደት ለዱር 2019 ገአ ወሄኖክ ሙሉብርሃን ህዬ እት ለሔሰ ሻብ ካልኣይ ደረጀት ጸብጠ። ትሌብ ፎርድ ነፈር ናዲ ፈረንሳ ዳይረክት ኤነርጂ ወድ ኢጣልያ ኒኮል ቦኒፊዚዮ ለተዓዋታ ድዩ፣ እብ ዓም ፍገሪት ኤረትርያ ሲራክ ተስፎም ሓምሳይ፣ መትከል ኢዮብ ሱሳይ፣ ዳንኤል ተክለሃይማኖት ታስዓይ፣ ሄኖክ ሙሉብርሃን 10ይ ምን 10 ፈዳብያም እንደ ገአው ክምሰል ተዓወተው፣ ወድ 18 ሰነት ቢንያም ግርማይ ህዬ ናይ መርሐለት ዐውቴ ክምሰል ሰጀለ ተአምረ። እትሊ እብ ደረጀት አፍሪቀ ስሙይ ላቱ ዱር አሚሳ ቦንግ ዮም ዓመት ፈሪቅ ወጠን ኤረትርያ፣ አቶብያ፣ ሩዋንዳ፣ አልጄርያ፣ ሞሮኮ፣ ማውሪሸስ፣ ካሜሩን፣ ጋቦን፣ ቦርኪና ፋሶ ወፈረንሳ፣ ነዋዲ ፈረንሳ፣ ኢጣልያ ወግብለት አፍሪቅያ ሹሩካም ተዐለው። ሓይሳም ወሓይሳም ተጠበለትና ልግሉ ተበላልኩም አክባር አቶ ሐቆላ ጫር መታዕደይድ አክባር ካርጅ መታብዓትኩም እንሴ። ሕኩመት ሶርያ መዓስከር ሩስያ ዲብ ዐዳ ለአመማ ለክፍ አዳም ለአለቡ ጣይራት ክምሰል አፍሸለት አትአመረት። ምናተ ለዲብ አልዳቅያ ለአትፈረረ ጥያራት ቀሪመን እሙር ክምሰል ኢኮን፣ ርኢስ ቭላድሚር ፑቲን ክምሰል ሰቀዩመ ተአመረ። እት ወርሕ ኦገስት 2018 መሕድ ለሸብህ ህጁም ጋብእ ክምሰል ዐለ፣ እሊ ናይ አዜ ህዬ እስራኤል ለዋድየቱ እግል ልግባእ ክምሰል ቀድር ምንመ ልሸከክ፣ እስራኤል ላኪን ኢዐለቀት እቱ። እስራኤል ደዓም ዲብ ሰዳይት ጥያራት ሐርብ ሩስያ ሐቆላ ወድቀት ፍንጌሀን ክላፍ ክምሰል ቀንጻመ ለተአመረ። እት አውስትራልያ ዲብ ከርስ ክልኤ ወሬሕ ሳልስ ዶሉ ለጥራ ሞት ዓሳታት ሕኩመት ለዐድ ደማር ድዋል ዲብ ትብል ወስፈቱ። እትሊ ሳምኖታት አላፈ ዓሳታት ወቀደሜ ህዬ መላይን ዓሳታት ሰበቡ እበ ኢትአመረ ክምሰል ሞታ ወምስዳር ትትነሰእ ክምሰል ህሌት መትአመረ። ለሐደስ እብ ደረጀት ዐለም ምነ ጀራ ደማር ዓሳታት ልሳኖኖ ክምሰል አለቡ ለሐበረው ሜምረት ሐይዋናት ለሰበቡ ቅያስ ለሐልፈት ሐፋነት ክስሕ ድዋርመ እግል ልግባእ ክምሰል ቀድር ጌማም ሀበው። እብለ ቅያስ ለሐፋነት አፍሩስ ከደን ለልትረከቦ እቶም ሐይዋናት አረይ ክምሰል ገአው ህዬ ልትሀደግ። እዳረት ርኢስ ዶናልድ ትራምፕ ዲብ ረአስ ሰለሰ ዐባይ ሸሪካት ሩስያ ለወዴቱ መኔዕ ዲብ ዮም 28 ጃንዋሪ ክምሰል ረፍዐቶ ተአመረት። ለሸሪካት ምን ወሬሕ 4 ሰነት 2018 ዲብ ቅድየት አሜሪካ መተአታታይ ዋድያ እበ ልብል ሰበብ ለመንዐ ክምሰል ጋድያን መሄ ልትፈቀድ። ምናተ ብዕድ ዲብ ረአስ ብዕዳት ሸሪካት ወሰብ ሰልጠት ሩስያ ለሀለ መኔዕ ላኪን ክምሰል ልተላሌ እሙር ህለ። ሸሪካት ሩስያ ዲብ ሐልፈ ሕርያን ረአሰት አሜሪካ መትአታታይ ክምሰል ወደያ ሰብ ሰልጠት አሜሪካ ክምሰል ለአተዓግቦ ሩስያመ ሕድ ለሸብህ ምስዳራት ክምሰል ነስአት ተቃሪር ለአክዶ። ክልል ድወል ደዓም አስክ ጠርዝ ዲፕሎማሲይን ክምሰል በጽሐያመ ኢልትረሳዕ። ሓይሳም ወሓይሳን ሙጠበለትና እግል ዮም ምሴት ዱሉይ ለዐለ አክባር ዲለ ታመ። ሰላመት ንትርኤ።